ສັບໆແລ້ວ ແລ້ວກະຕຳໄອ້ຂະເບືອໃສ່ເລີຍ ແກງເລີຍນະຄັບ. ນີ້ກະເອົາໄວ້ຊ້ຳ ຂະເບືອ ໃສ່ພິກກະຫຼຽງມາໃສ່ເລີຍພີ່ນ້ອງ. ແມ່ນບໍ່ລະ ພິກກະຫຼຽງ? ໂອ້ໂຫ ບ້ານພີ່ນ້ອງເປັນພິກ ນີ້ຄັບຜົມ ຄືຊິເຜັດຄັກ. ອ່ອນດີຈ້ະ ມີແຕ່ໂຕອ່ອນໆ. ດົນໆກິນຖ້ຽວໜຶ່ງຄັບພີ່ນ້ອງ ບໍ່ໄດ້ກິນຕະຫຼອດດອກແກງໜໍ່ໄມ້ກະ. ມື້ນີ້ເປັນສີມືບ່າວພາເຮັດ ປົກກະຕິຊິນ້ອງສວຍເຮັດໃຫ້ກິນຄັບ. ມື້ນີ້ຂໍຈັດເອງເລີຍ ເພາະວ່າເພິ່ນທຳງານ. ປົກກະຕິຊິແກງໜໍ່ໄມ້ຍາມແລງ ແຕ່ມື້ນີ້ແກງຕອນເຊົ້າຄັບຜົມ. ເອົາລະ ເສັດເປັນທີ່ຮຽບຮ້ອຍພີ່ນ້ອງ ໄດ້ປະມານຖ້ວຍໜຶ່ງ ດຽວໄປປະສົມເຫັດປະສົມໄກ່ກັນໄດ້ຫຼາຍ. ໄປ ໄປເບິ່ງຕຳໝາກຕິ ຕຳຂະເບືອໃສ່ເລີຍ. ໄປ ມາພີ່ນ້ອງ ລ້າງພິກມັນແລ້ວ ຊິໃສ່ພິກນີ້ນຳພີ່ນ້ອງ ພິກແຫ້ງ ໃສ່ພິກແຫ້ງ ໄປໃສ່ພິກອັນນີ້ ຈັກບ້ານເຂົາເຈົ້າເອີ້ນພິກຫຍັງ. ໃສ່ບໍ່ເຜັດດອກພີ່ນ້ອງເອີຍ ຊ່ຳນີ້ພໍລະ ຢ້ານມັນເຜັດເກີນ ເຜັດເກີນມັນຊິບໍ່ແຊບ. ໃສ່ເລີຍ. ດຽວຈັ່ງໄປປຸງທີດຽວ. ຮຽບຮ້ອຍຄັບ ໃສ່ໝໍ້ ມາ ພິກໂຕນີ້ກະຊິໃສ່ເລີຍເດີ ລູກໂດດ ລູກໂດດ ໃສ່ໃນໝໍ້ເປັນລູກໂດດ. ຂາດບໍ່ໄດ້ຄືໂຕນີ້ຄັບພີ່ນ້ອງ ນີ້ ນ້ຳຍານາງ ບໍ່ໄດ້ຂາດດອກ ຊື້ເອົາ ນີ້ຂາດບໍ່ໄດ້.